ବୁଢ଼ୀ। କେଁ ହେଲା ହୋ ବୁଢ଼ା? ବଡ଼ା ଦିନ ହେଲା ଗା, କିଏ ଖଡ଼ି ପାଞ୍ଜି ବି ନାଇଁ ଦେଖାବାର, ଆମର ବେପାର ବନ୍ଦ ହେଇଗଲା ରେ ବୁଢ଼ୀ। ହଏ ଗା, ଆମର ତ କରମ ଫଟା ବୁଢ଼ା ବୁଢ଼ୀ। ହଏ ରେ ବୁଢ଼ୀ। ଏ ବୁଢ଼ା। କେଁ ହେଲା କହ? ହେଲେ କାର ନଜର ଲାଗଲା କିଏ ଜାନେ ଗା ଆମର ଘରକେ। ଏ ବୁଢ଼ୀ। ହଁ। ତୁଇ କାଣା ଖାଇବାକେ ଇଚ୍ଛା କରିଥିଲୁ କାଁ ଗା? ଏ ବୁଢ଼ା, ବନେ ହେଲା ସୋର କଲୁ। ସତେ କେଁ? ଏ, ଆଜି ରଏବାର ବଜାର ଖଡ଼ିଆ। ଯା ମାଛ କିଲେ ଘେନି ଆନବୁ। ଆରେ ବୁଢ଼ୀ, ପଇସା ଥିଲେ ତ ଆନବି। ଇ ମା, ଏ ବୁଢ଼ା, ତୋର ଲଗେ ପଇସା ନାଇଁ ନା? ହଏ। ତୋର ନାତିକେ ହେଲେ ଘେନି ଦଉଛୁ ଗା ଖାଇବାଟା। ହଏ ଗା, ଖଡ଼ି ପାଞ୍ଜି କେହି ନାଇଁ ଦେଖାବାର, କେନ୍ ଆଡୁନ୍ ପଇସା ଆନବି କୁହ ତ? ଇ ମା, ଏ, ମକେ ଏତେ ଦିନ ହେଲା ଗା, ମୋର୍ ମୁଡ଼ର ବାଲ୍ ପାଚଲା ସିନା, ମକେ କେନ୍ ଦିନେ ମାଛ ଫୁଟେକ୍ ନି ଖୁଆଲୁ। ଖାଇବୁ, ଖାଇବୁ, ଦମ ଧର, ବେପାର ପାତି ହେଲେ ଖାଇବୁ। ସତେ ଖୁଆବୁ? ହଏ। କେବେ ଆଏବା ତୋର ବେପାର କିଏ ଜାନେ ବୁଆ? ଆସବା ନା। ଏ ବୁଢ଼ୀ। ହଁ। ଆର୍ କିଛି ନାଇଁ କହୁ ନା କେଁ? ଏ। ହେଁ? କାଁ କଥା କହିବି ଗା? ସେ ଦେଖ, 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 କିଏ ଆସୁଛେ ଦେଖ। ଏ, ମୋର୍ କଥା ଶୁନ୍। ହେଁ? କିଏ ଆଉଛେ ବଲଛୁ? ତୁଇ ତୋକେ ପାୱାର ଚଷମା ଗୋଟେ ଲାଗଲା ନା? ହଏ, ଖଣ୍ଡେ ନାଇଁ ଦିଶବା। ହଏ ରେ ନାତିଏ ଭରଭରା। ଅଜା କରକରା। ତୁଇ କେନେ ଆସଲୁ? ମକେ ଜାନଲ କେଁ ଅଜା? ହେ ରଜା ଘରେ ଛେକନେ। ଆରୁ କେଟା କହେନେ ଯେ, କାଁଟା ଖଡ଼ି ପାଞ୍ଜି ଦେଖାବି କେନ୍ତା ଯେ କହିଦେବୁ ବେନେ ତମର ପରିବାର ସବୁ ଆସ ବୋଲିକରି କହେନେ। କେଥିର୍ ଲାଗି ଆସମୁ? କିଏ ଜାନେ ବୁଆ? ଏ ବୁଢ଼ୀ। ହଁ। ରଜା ଘରେ ପରେ ଖବର ପଠେଇଛନ୍। ଇ ମା। ଯିମା କେଁ? ଏ, ଯିମୁ ତ ଗା। ଏ ନାତି। ଆଇ। କାଇଁ ଯାଇଥିଲୁ ଗା ପୁତା? ତୁଇ ତ ଛାଡ଼ି କରି ପଲେଇଲୁ ଆଇ। ଏ, ତୋର ଅଜାକେ ଆଜି କହିଲି, ମାଛ ପୁଟେ ଘେନି ଆନବୁ, ଯା ଖେମୁ ବେଲାକେ ଅରନ୍ ନେ ନ ବଲଛି। ମକେ ତ ଭୋକ ଲାଗଲା ନା। ହେଟା ତ। ଆମେ ଦେଖନୁ, ତୋର ଅଜା କେନ୍ତା ହଉଛେ ଯେ। ଆଇ ଗୋ। ଖାଇବୁ, ଦମ ଧର, କେଁ ହଉଛୁ ବୁଢ଼ୀ? ଏ ଆଇ, ତୁଇ ମକେ କାଁଜ ନେଇ ଦିନା ଗୋ। ଏ, କାଁଟା? ଏ, ହେଟା କାଣା? ତୋର ଅଜା ଅଛେ, ଦେଖସି। କିଛି ନାଇଁ ହୁଏ ନା। ଚୁପ୍ ଥା। ଆରେ ବୁଢ଼ୀ, ତୁଇ ଦିନ ବେଲା ଲଣ୍ଠନ ଦେଖୁଛୁ କିରେ, ହେଁ? ଯିମା। ହେ ମୁଇଁ କାଁ କରସି ମା? ହେ ମୁଇଁ କାଁ କରସି ମା? ମତେ ବାମନ ବୁଢ଼ା ଘାଣ୍ଟି ମାରୁଛେ। ଏ ମୁଇଁ କାଁ କରସି ମା? ମତେ ବାମନ ବୁଢ଼ା ଘାଣ୍ଟି ମାରୁଛେ। ଏ ମୋର୍ ଆଖି ପିଚ୍ କରୁଛେ। ଏ ମୋର୍ ମୁଡ଼ର୍ ବାଲ୍ ପାଚି ଯାଉଛେ। ଏ ମୋର୍ ଆଖି ପିଚଲି ପିଚଲି ଯାଉଛେ। ଏ ମୋର୍ ମୁଡ଼ର୍ ବାଲ୍ ପାଚି ଯାଉଛେ। ମୁଇଁ କାଁ କରସି ମା, ମୁଇଁ କାଁ କରସି ମା, ମତେ ବାମନ ବୁଢ଼ା ଘାଣ୍ଟି ମାରୁଛେ। ଏ ମୁଇଁ କାଁ କରସି ମା, ମତେ ବାମନ ବୁଢ଼ା ଘାଣ୍ଟି ମାରୁଛେ। ଯେନ୍ତା ଗୀତ ଧରସୁ ତ, ମୋର ଛାତି ଲୁଚପୁଚ, ଲୁଚପୁଚ, ଲୁଚପୁଚ ହଉଛି। ଇଏ ବୁଆ, କାଏଁ ହଉଛ ହୋ ନାତି ଶିଖସି? ଏ ଶିଖିତ ହଉ, ଶିଖଲେ ତ ହୁମ ଦାମ କରବା। ବନେ କଥା କହେସ। ଅଜା, ଏ ଅଜା, ଇ ବୟସ ନେ ନାଇଁ ଶିଖିବି ଯେ କେବେ ଶିଖିବି? ହଏ ନାତି, ଶିଖ ନା। ଏ, ଡେରି ନାଇଁ କରୁ, ରଜା ଘର ଯିମା। ଯିମା ହେନ୍ତା ହେଲେ। ଏ ବୁଢ଼ୀ ଚାଲ ଯିମା ବୁଲି ରେ ରଜା ଘରକେ। ଏ ବୁଢ଼ୀ ଚାଲ ଯିମା ବୁଲି ରେ ରଜା ଘରକେ। ଡେରି ନାଇଁ କରି ବଚକା ପେଣା ଧରି, ଡେରି ନାଇଁ କରି ବଚକା ପେଣା ଧରି। ରଜା ଖବର ପଠେଇଛନ୍ ଗା ଆମକେ, ଆମକେ, ଆମକେ। ଏ ବୁଢ଼ୀ, ଏ ବୁଢ଼ୀ ଚାଲ ଯିମା ବୁଲି ରେ ରଜା ଘରକେ। ଏ ବୁଢ଼ୀ ଚାଲ ଯିମା ବୁଲି ରେ ରଜା ଘରକେ। ନେଇ ଜାନୁ ନାତି ବଡ଼ ଘରର କଥା, ରଜା ପଠେଇଛନ୍ ଖବର। ତୁଇ ସେ ଦେବେ କି କେନ୍ତା ସେ କରବେ, ମତେ ଲାଗୁଅଛେ ଡର। ନାଇଁ ଜାନୁ ନାତି ବଡ଼ ଘରର କଥା, ରଜା ପଠେଇଛନ୍ ଖବର। ତୁଇ ସେ ଦେବେ କି କେନ୍ତା ସେ କରବେ, ମତେ ଲାଗୁଅଛେ ଡର। ନାଇଁ ଗଲେ ନାଇଁ ଚଲେ, ଯେନ୍ତା ହେଲେ ବୁଢ଼ୀ ରେ ଯିମୁ ନା କଲେ କଲେ। ନାଇଁ ଗଲେ ନାଇଁ ଚଲେ, ଯେନ୍ତା ହେଲେ ବୁଢ଼ୀ ରେ ଯିମୁ ନା କଲେ କଲେ। ଅକ୍ଷୟ ବୋଲେ ଜଲଦି ନାଇଁ ଗଲେ, ଅକ୍ଷୟ ବୋଲେ ଜଲଦି ନାଇଁ ଗଲେ, ରାଜା ରାଗି ଯିବେ ଆମକେ, ଆମକେ, ଆମକେ। ଏ ବୁଢ଼ୀ। କେ ହେଲା ବୁଢ଼ା? ଏ ବୁଢ଼ୀ ଚାଲ ଯିମା ବୁଲି ରେ ରାଜା ଘରକେ। ଏ ବୁଢ଼ୀ ଚାଲ ଯିମା ବୁଲି ରେ ରାଜା ଘରକେ। ଏ ବୁଢ଼ୀ। କେ ହେଲା ବୁଢ଼ା? ତୁଇ ଯେନ୍ତା ନାଚା ନାଚୁଛୁ, ଦଲଦଲି ଯାଉଛେ। ଇ ବୁଢ଼ା। ଯିମା, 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 ଯିମା ନା, ଚାଲ। ଚାଲ ହୋ, ଚାଲ। ହଉ, ଯିମା। ଚାଲ, ଚାଲ। ଜୁହାର କର। ହଜୁର ନୂଆଖାଇ ଜୁହାର। ହଜୁର ଜୁହାର। ଜୁହାର ହୋ ମାଲିକ, ଜୁହାର। ହେଲେ ହଜୁର, ଆମକେ କେହେତିଲା ଡକାଲେ କହନ୍? ପଣ୍ଡିତେ, ଆପଣ ଆସିବାର ଏତେ ବିଳମ୍ବ ହେଲା କାହିଁକି ପଣ୍ଡିତେ? କାହିଁକି ନା ଆସୁ ଆସୁ ବୁଢ଼ା ଲୋକ ଟିକେ ଲେଟ୍ ହେଇଗଲା। ହଁ। ହେଲେ ପଣ୍ଡିତେ। ହେଲେ ଆପଣଙ୍କର କଣ କାମ ଅଛି? କଣ କାମ ଅଛି? ଆରେ ପଣ୍ଡିତେ, କାମ ଅଛି ବୋଲି ତ ଆପଣଙ୍କୁ ହଁ, କାମ ଅଛି ନା। ହଉ, ହଉ, ଶୀଘ୍ର କହ, ଶୀଘ୍ର କହ। କଣ କହୁଥିଲି କି, ମୋ ଭଉଣୀର ବାହାଘର କରିବାର ଅଛି। ବାହାଘର? ହଁ, ଆପଣ ଶୁଭ ମୁହୂର୍ତ୍ତ ଦେଖି, ଶୁଭ ଲଗ୍ନ ଦେଖି ମତେ କୁହନ୍ତୁ। ହଉ, ହଉ, ମୁଁ ଦେଖୁଛି। ଆପଣଙ୍କର ଭଉଣୀର ନାମ କଣ? ଅବନ୍ତିକା। ଅବନ୍ତିକା? ହଁ, ଅବନ୍ତିକା, ଅବନ୍ତିକା। ବନେ କରି ଦେଖ ହୋ, ଖୁବ୍ ଜିନିଷ ମିଲବା। ହଉ, ହଉ, ଦେଖୁଛେଁ, ଦେଖୁଛେଁ, ଦେଖୁଛେଁ। କଣ ଚାଲତିଆ ହେଲା ନା ଗା ବୁଢ଼ୀ? ଆପଣଙ୍କର ଜୋଇଁର ନାମ କଣ? ବିକ୍ରମ ବଳିଆର ସିଂ। ହଁ, ବିକ୍ରମ ବଳିଆର ସିଂ। ହଁ। ଏ ପଣ୍ଡିତେ। କାଲି ଗନ୍ଧାଦି ବାସଭବନ, ଆର ଦିନ ବାହାଘର। ବାହାଘର ପାଇଁ ଆପଣ ରେଡି ହେଇଯାଆନ୍ତୁ। ହଁ ପଣ୍ଡିତେ। ବନ୍ଧୁ। ବନ୍ଧୁ। ବାହାଘରର କିଛି ପ୍ରସ୍ତୁତ କରିବା ନା କଣ କହୁଛ? ଆପଣ ବି ଆସନ୍ତୁ, ଆଉ ମୁଁ ବି ଚାଲି ଯାଉଛି। ହଁ ବନ୍ଧୁ। ନା କଣ କହୁଛ ବନ୍ଧୁ? ହଁ ବନ୍ଧୁ। ତାହେଲେ ଏବେ ଯିବା ବନ୍ଧୁ। ପଣ୍ଡିତ ମହାଶୟ, ଭଲ ହିସାବରେ ଦେଖିଛନ୍ତି ନା? ଦେଖିଛି, ଦେଖିଛି। ହଁ, ମୋ ବାହାଘର, ବିକ୍ରମ ବଳିଆର ସିଂର ବାହାଘର। ହଁ, ଯାହା ହଉ ଦେଖିଛୁ। ପଣ୍ଡିତିଆଣୀକୁ ଆଣିବେ ବାହାଘର, ଭୁଲିବେନି, ହଁ? ଏ ମାଲିକ, ଆମର ପାଞ୍ଜି କେବେ ଭୁଲ ନାଇଁ ହୁଏ। ଜାଣିଛି, ଜାଣିଛି। ଆମେ ପୁରୁଣା ବାବ। ଆଚ୍ଛା, ଠିକ ଅଛି ବନ୍ଧୁ। ହଁ ବନ୍ଧୁ, ତାହେଲେ ଆସିବା ବନ୍ଧୁ।